ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ଆସିଛୁଁ ଜମି ଆଡ଼କେ, ଜମିର୍ ଖେତ୍ ଆଡ଼କେ ବୁଲି। ଆର୍ ବେଶୀ ଦିନ ହେଲା ମୁଙ୍ଗ୍ ଫୁଙ୍ଗ୍ ଟିକେ ଦେଖବାର୍ ଲାଗି ଟିକେ ଦେଖି ଆସିଥିନୁ। ଆର୍ ମୁଙ୍ଗ୍ ବର୍ତ୍ତମାନ ଟିକେ କମ୍ ହେଇଥିଲା ମୁଙ୍ଗ୍ ବୋଲିକରି, ସେଥିର୍ଲାଗି ଟିକେ 2 ଦିନ କାମ୍ ଧନ୍ଦା ଟିକେ ଥିଲା ତ, ସେଥିର୍ଲାଗି ନି ଆସି ପାରତି। ବର୍ତ୍ତମାନ ଲାଗି ଆମେ ଟିକେ ଜମି ଆଡ଼େ ବୁଲି ଯିମା ବୋଲିକରି, ଟିକେ ସନ୍ଧ୍ୟା ହେଇଗଲା, 4ଟା ହେଇଛେ ଟାଇମ୍। ଆର୍ ବର୍ତ୍ତମାନ ଆମେ ଆସିଛୁଁ ଜମି ଭିତରେ, ମୁଙ୍ଗ୍ ଦେଖୁଛୁଁ, ମୁଙ୍ଗ୍ କେତେ ସୁନ୍ଦର ବଢ଼ିଆ ହେଇଛେ। ଆର୍ ଜମିର୍ ମୁଗ୍ ଦେଖଲା ବେଲେ ମାନେ ଏତେ ଖୁସି ହେଇଯିବେ ଯେ ଚାଷ୍ କେମିତି ବଢ଼ିଆ ହେଇଛେ ବୋଲିକରି। ଚାଲନ୍ ଜମି ଭିତରେ ଦେଖୁଛି, ଜମି ଭିତରେ ଦେଖବ ମୁଗ୍ କେମିତି ହେଇଛି। ଆଉ ମୁଗ୍ ଜସ ବଢ଼ିଆ ହେଇଥିବ, ଲାଇକ୍ କରବେ, କମେଣ୍ଟ କରବେ। ଆଉ ଭାଇ ନୂଆରେ ଯେ ମାନେ ଭିଡ଼ିଓ ଏଇ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଦେଖୁଛନ୍, ନିଶ୍ଚୟ ସବସ୍କ୍ରାଇବ୍ କରବେ। ଚାଲନ୍ ମୁଗ୍ ଭିତରେ ଆମକେ ଜମି ଭିତରେ କେମିତି ମୁଗ୍ ହେଇଛେ, ମୁଗ୍ ଦେଖବି ଆପଣମାନକେ। ଚାଲନ୍। ଏ ଦେଖିପାରୁଛନ୍, ଏଟା ମୁଗ୍, ଏ ଜମିରେ ମୁଗ୍ କେମିତି ବଢ଼ିଆ ହେଇଛେ ମୁଗ୍ ଦେଖନ୍। ଆର୍ ଦେଖିକରି କମେଣ୍ଟ କରନ୍ ଯେ ମୁଗ୍ କେମିତି ହେଇଛେ ବୋଲିକରି। ସେ ଜମିରେ ବି ମୁଗ୍ ଅଛେ, ସେ ଜମିରେ ମୁଗ୍ ଅଛେ, ଏ ଜମିରେ ବି, ଆଉ ସେ ଉପରର୍ ଜମିରେ ବି ମୁଗ୍ ଅଛେ। ଦେଖିପାରୁଛନ୍, ମାନେ ମୁଗ୍ଟା ନେଇ ହେଲା କାହିଁକି ବେଲେ ବର୍ତ୍ତମାନ ଆମେ ଇଏ କରିଥିଲୁ ଟିକେ ନାଲ୍ ଜାଗାରେ ମୁଗ୍ କରିଥିଲୁ ବୋଲିକରି ଟିକେ ମୁଗ୍ ଭଲ୍ ନାଇଁ ହେଲା, କାଏଁ ଯେ ଟିକେ ଇଏ ହେଇଯାଇଥିଲା, ଉଦା ବେଶୀ ରହିଥିଲା, ଉଦା ବେଶୀ ରହିଥିଲା ବୋଲିକରି ମୁଗ୍ ଟିକେ ଭଲ୍ କରି ନାଇଁ ହେଲା। ସେଥିର୍ ଲାଗି ଟିକେ ଖରା ପଡ଼ଲାକେ ମୁଗ୍ ବଢ଼ିଆ ହେଇଛେ। ଖରା ପଡ଼ଲାକେ ମୁଗ୍ ଆରମ୍ଭ ହେଇଗଲା। ମୁଗ୍ ଆରମ୍ଭ ହେଇକରି ଏବେ ମୁଗ୍ଟା ବଢ଼ିଆ ଆପଣ ପୁରା ଫୁଲ୍ ଫଲ୍ ହେଇକରି ଧରିକରି ବଢ଼ିଆ ସୁନ୍ଦର ହେଇଛେ। ଆର୍ ହେଇଯିବା ମୁଗ୍, କିଛି ନାଇଁ ହେଲେ ବି ବାହାରଲା ପରେ କେତେ ହେବା ଜଣା ପଡ଼ବା। ଆର୍ ଏବେ ତ କିଛି ଜାନି ହେ, ଆଜି କେତେ ଫଲ୍ ଧରବା, କାଣା ଧରବା କିଛି ଜାନି ହେ। ଚାଲନ୍ ଆଗକେ ଆଗକେ ଦେଖଉଛେ ମୁଗ୍ କେମିତି ହେଇଛେ। ବର୍ଷା ମାସରେ ଯେନ୍ତା ଗ୍ରୀନ୍, ମାନେ ଜମି ଭିତରେ ଧାନ୍ ଚାଷ୍ ହେଲା ବେଲେ ଗ୍ରୀନ୍ ଦିସି, ସେନ୍ତି ଖରା ମାସରେ ବି ଟିକେ ଜାନୁଆରୀ ଫେବୃଆରୀ ମାସରେ ଜମି ଭିତରେ ପୁରା ଗ୍ରୀନ୍ ଦିସି। ଗ୍ରୀନ୍ ଦେଖିପାରୁଛନ୍, ଗ୍ରୀନ୍ ସବୁ ଜମି, ମାନେ ବର୍ଷା ସିଜନରେ ଧାନ୍ କରି କରି ଖରାଟିଆରେ ଶାଗ୍ ବୋଇଲେ ଡାଲି। କେତେ ସୁନ୍ଦର ଚାଲିଛେ। ଗୋଟେ ବନ୍ଧ ଖୋଲା ସିଆଡ଼କେ ଚାଲିଛେ। ଏ ଦେଖିପାରୁଛନ୍। ତ ଗାଇଜ୍, ଆମେ ବର୍ତ୍ତମାନ ଜମି ଆଡ଼େ ବୁଲାବୁଲି କରି ସବୁ ମୁଗ୍କେ ଦେଖିଲୁ। ଦେଖି ସାରିଲା ପରେ ବହୁତ ବଢ଼ିଆ ହେଇଛେ। ଆଉ ପୁରା ଜମି ସେମିତି ବୁଲାବୁଲି କରି, ସେମିତି ବୁଲିକରି ସବୁଆଡ଼େ ଯାଇକରି ବୁଲିକରି ଆସିଲୁ। ଦେଖିଲା ପରେ ଟିକେ ଓଦା ରହିଛେ ତ, ଟିକେ ପାଣି କାଦୁଅ କାଦୁଅ ରହିଛେ, ସେଥିର୍ଲାଗି ଟିକେ କମ୍ କମ୍ ମୁଗ୍ଟା ମାନେ ଏଇଟା ହଉଛେ, ଧୀରେ ଧୀରେ ଏବେ ବର୍ତ୍ତମାନ ହଉଛେ। ଆଉ ଚାଲନ୍, I Hope ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗିଥିବ। ଲାଇକ୍ କରବେ, କମେଣ୍ଟ କରବେ ଆଉ ନିଶ୍ଚୟ ସବସ୍କ୍ରାଇବ୍ କରବେ। ଜୟ ହିନ୍ଦ, ବନ୍ଦେ ମାତରମ୍।